ສະຫວັດດີຈ້າ ແມ່ຊື່ແມ່ນິວ ເປັນແມ່ຂອງນ້ອງພອຍ ອາຍຸ 8 ຂວບ. ບັນຫາຂອງນ້ອງກໍຄືວ່ານ້ອງມີເຫື່ອອອກຫຼາຍ ຫົວກະເໝັນ ແລ້ວກະນອນບໍ່ຫຼັບ ກິນເຂົ້າບໍ່ແຊບ. ພໍເປັນແບບນີ້ ຄົນເປັນແມ່ກໍບໍ່ສຳບາຍໃຈ ຢ້ານລູກໃຫຍ່ບໍ່ທັນໝູ່. ຕະກີ້ນ້ອງຈ່ອຍຫຼາຍ ແມ່ຄິດວ່ານ້ອງຊິເປັນຊາງ ແມ່ກໍເລີຍໄປຄົ້ນຫາເບິ່ງຢາແກ້ຊາງ ຈົນໄດ້ໄປພໍ້ຢາສະໝຸນໄພຄຸນສຳລິດ ຢາກຸມານ ເປັນຢາແຜນໂບລານ ຊ່ອຍໃນເລື່ອງເດັກນ້ອຍເບື່ອອາຫານ, ຂັບພະຍາດ, ເຫ່ຍຫຼາຍ, ຫົວເໝັນ ຊຶ່ງຕົງກັບອາການທີ່ນ້ອງເປັນຢູ່. ແມ່ກໍເລີຍສັ່ງມາໃຫ້ນ້ອງກິນເບິ່ງ. ອາທິດແລກທີ່ນ້ອງກິນຢາ ຮູ້ສຶກວ່າອາການຂອງນ້ອງດີຂຶ້ນ ຫົວເໝັນ ເຫ່ຍຫຼາຍ ກໍຮູ້ສຶກວ່າບໍ່ມີແລ້ວ. ກິນເຂົ້າກໍໄດ້ຫຼາຍຂຶ້ນ ຈາກເຄີຍທີ່ກິນເຂົ້າບໍ່ໄດ້ ກໍກິນເຂົ້າໄດ້ຫຼາຍເຕີບ. ຢາກຸມານຄຸນສຳລິດ ຊ່ອຍໄດ້ຫຼາຍເລື່ອງ. ສັບພະຄຸນຫຼັກໆເລີຍ ຊ່ອຍໃຫ້ຈະເລີນອາຫານ, ແກ້ທ້ອງຜູກ, ບຳລຸງທາດ, ເສີມພູມຄຸ້ມກັນ ແລະ ເລື່ອງເຫື່ອຫຼາຍ, ຫົວເໝັນ. ທີ່ສຳຄັນ ເດັກນ້ອຍທີ່ເປັນ G6PD ກໍສາມາດທານໄດ້. ຕອນນີ້ນ້ອງກໍກິນຕໍ່ເນື່ອງ ກໍຈະໃຫ້ນ້ອງກິນໄປເລື້ອຍໆ ເພາະສິ່ງສຳຄັນທີ່ສຸດຂອງຄົນເປັນແມ່ ກໍຄືສຸຂະພາບຂອງລູກ.